ສະຫວັດດີຄ່ະ ພໍ່ແມ່ພີ່ນ້ອງ ສະຫວັດດີ FC ທຸກທ່ານເນາະຄ່ະ. ກັບມາພົບມາພໍ້ກັບເຈ້ຕາພາລວຍຄືເກົ່າຄ່ະ ໃນທາງຊ່ອງຢູທູບ. ຄລິບນີ້ເຈ້ຕາກໍຈະວາງແນວທາງຂອງລາວພັດທະນາຄ່ະ ວັນທີ 27 ເປັນວັນສຸກ ເປັນມື້ນີ້ຄ່ະພີ່ນ້ອງ. ລາວພັດທະນາອອກ 2 ທຸ່ມເຄິ່ງ. ເຫັນຢູ່ນີ້ຈະເປັນປະຫວັດຂອງມາດາມຄຳນວນຄ່ະ ດາລາມາດາມຄົນສວຍລວຍນ້ຳໃຈຄ່ະ. ລາວພັດທະນາວັນທີ 25 ອອກ 779 ຄ່ະ ສາມຕົວບົນ 47 ລ່າງຄ່ະ ຂອງມາດາມຄຳນວນ ເພິ່ນກະບໍ່ເຂົ້າບໍ່ເດີນເນາະພີ່ນ້ອງ. ກາບຂໍໂທດຂໍອະໄພແທນມາດາມຄຳນວນຄ່ະ. ວັນທີ 25 23 ເພິ່ນເຂົ້າໄປ 13 ບົນເນາະຄ່ະ ສອງງວດເຈ້ຕາໃຫ້ເບິ່ງ ເພິ່ນກະເຂົ້າໄປງວດໜຶ່ງຄ່ະ. ມາໃໝ່ໄປຕໍ່ແລ້ວ ມື້ແລງໄປກັບຄົນສວຍເນາະພີ່ນ້ອງ ຄົນສວຍລວຍນ້ຳໃຈຄ່ະ ມາດາມຄຳນວນ. ເຮົາມາໄປຕໍ່ກັບເພິ່ນ FC ມາດາມຄຳນວນຕຽມແຄປໜ້າຈໍຄ່ະ ໄປຕໍ່ມື້ນີ້ເປັນວັນສຸກ 2 ທຸ່ມເຄິ່ງຂອງມາດາມຄຳນວນ. ລາວພັດທະນາຄ່ະ ວິ່ງຮູດເພິ່ນໃຫ້ມາ 3 ກັບ 5 ສອງຕົວສີ່ຫາງຄ່ະ 93 95 15 13 15 ຄ່ະ ສອງໂຕເບິ້ນ 33 ກັບ 55 ມາຂຽນຫ່າງກັນເນາະພີ່ນ້ອງ ຂໍອະໄພຫຼາຍໆ ເບິ່ງແດ່ ໄກກັນນີ້ 33 55 ສາມຕົວຄ່ະ ສາມຕົວ 395 315 335 ຄ່ະ ສາມຫາງ ມາດາມຄຳນວນໃຫ້ມາ. ວິ່ງຮູດຄ່ະ ເພິ່ນເດັ່ນທໍ່ກັນເດີຄ່ະ ມາດາມຄຳນວນເດັ່ນເທົ່າກັນ 3 ກັບ 5 ວົງກົມໃຫ້ເຖິງສອງໂຕຄ່ະ ສອງໂຕເພິ່ນເນັ້ນສອງຫາງຄ່ະ 93 ກັບ 95 ສາມຕົວເນັ້ນຫາງດຽວຄ່ະ 395. ໃຜຈະໄປຕໍ່ກັບມາດາມຄຳນວນ ຕຽມແຄປໜ້າຈໍຄ່ະ ແຄປໜ້າຈໍໄວ້. ກາບຂອບບຸນຂອບຄຸນມາດາມຄຳນວນຫຼາຍໆຄ່ະ ທີ່ໃຫ້ແນວທາງມາວາງທາງຊ່ອງເນາະ. ກາບຂອບພະຄຸນເປັນຢ່າງສູງສຳລັບແນວທາງ ໃຫ້ມາວາງທາງຊ່ອງດ້ວຍດີສະເໝີມາຄ່ະ ດາລາມາດາມ. ແຄປໜ້າຈໍຄ່ະ ແຄປໜ້າຈໍ FC ມາດາມຄຳນວນ ແລ້ວໄປຕໍ່ຄ່ະ. ໄປຕໍ່ເລກມີທີ່ມາຄ່ະ ເລກມີທີ່ມາຄ່ະພີ່ນ້ອງ ວັນທີ 25 ທີ່ຜ່ານມາ ລາວພັດທະນາອອກ 779 ສາມຕົວບົນ ລ່າງ 47 ຄ່ະ. ຂອງເລກມີທີ່ມາເພິ່ນກໍຫຼຸດໄປພີ່ນ້ອງ ວິ່ງຮູດເພິ່ນກໍບໍ່ເດີນເນາະ ສອງຕົວຈັບຄູ່ໄມ່ມາເນາະຄ່ະ. ກາບຂໍໂທດຂໍອະໄພ FC ເນາະຄ່ະ. ສອງງວດຕິດ ເລກມີທີ່ມາເພິ່ນຫຼຸດໄປ ເຈ້ຕາເປັນກຳລັງໃຈໃຫ້ຄືເກົ່າຄ່ະ ເປັນກຳລັງໃຈໃຫ້ກັນແລະກັນເໝືອນເດີມ ບໍ່ວ່າເລກຈະເຂົ້າຈະຫຼຸດເນາະຄ່ະ ເປັນກຳລັງໃຈໃຫ້ກັນເໝືອນເດີມ. ມາໄປຕໍ່ມື້ນີ້ຄ່ະ ກັບເລກມີທີ່ມາ ລາວພັດທະນາ ວິ່ງຮູດເພິ່ນໃຫ້ມາຄ່ະ 4 ກັບ 5 ສອງຕົວສີ່ຫາງຄ່ະ 14 04 15 05 ເບິ້ນເພິ່ນໃຫ້ມາ 44 ກັບ 55 ຄ່ະ ສາມຕົວສາມຫາງ 104 405 ກັບ 445 ຄ່ະ. ວິ່ງຮູດເພິ່ນເດັ່ນ 5 ໂຕດຽວເດີຄ່ະ ເລກມີທີ່ມາ ເດັ່ນ 5 ຕົວດຽວຄ່ະ. ສອງຕົວເພິ່ນເນັ້ນສອງຫາງຄ່ະພີ່ນ້ອງ 04 ກັບ 05. ສາມຕົວເນັ້ນຫາງດຽວຄ່ະ 405 ແນວທາງຂອງເລກມີທີ່ມາຄ່ະ. ວັນສຸກແລ້ວເບິ້ນເດີພີ່ນ້ອງ ໂຕເບິ້ນຈັບຕາມອງ ອະໄລກໍເກີດຂຶ້ນໄດ້ສຳລັບແນວທາງເນາະຄ່ະ ເກີດຂຶ້ນໄດ້ 44 55 ງາມຢູ່ເດ້ເນາະພີ່ນ້ອງເນາະ. ໃຜຈະຕາມຕໍ່ແຄປໜ້າຈໍຄ່ະ ໄປຕໍ່ມື້ແລງ 2 ທຸ່ມເຄິ່ງກັບເລກມີທີ່ມາເນາະຄ່ະ. ຕາມຕໍ່ກໍແຄປໜ້າຈໍໄວ້ພິຈາລະນາກັນ. ກາບຂອບບຸນຂອບຄຸນເລກມີທີ່ມາຄ່ະ ທີ່ໃຫ້ແນວທາງມາວາງທາງຊ່ອງຂອງເຈ້ຕາ ໃຫ້ມາຕະຫຼອດເນາະຄ່ະ ໃຫ້ ແນວທາງມາວາງທາງຊ່ອງເຈຕາດ້ວຍດີສະເໝີມາເນາະຄ່ະ. ເອົາ ໄປຕໍ່ຄ່ະ ເລກລັບນາງຟ້າ. ເອົາ FC ເລກລັບນາງຟ້າ ເລກລັບນາງຟ້າຄ່ະ ວັນທີ 25 ທີ່ຜ່ານມາ 25 ທີ່ຜ່ານມາເນາະຄ່ະ ລາວພັດທະນາອອກ 779 ສາມຕົວບົນຄ່ະ 47 ລ່າງ. ເລກລັບນາງຟ້າເພິ່ນເຂົ້າໄປວິ່ງຮູດ ເຂົ້າໄປ 4 ເນາະຄ່ະ 4 ໂຕໜຶ່ງ ສອງຕົວມາໜຶ່ງຕົວຄ່ະ. ຈັບຄູ່ເພິ່ນບໍ່ເຂົ້າບໍ່ມາເນາະຄ່ະ. ກາບຂໍໂທດຂໍອະໄພ FC ເລກລັບນາງຟ້າເນາະ. ເຈຕາໃຫ້ເບິ່ງສອງງວດຄ່ະ ສອງງວດປະຫວັດຂອງເລກລັບນາງຟ້າ. ມື້ນີ້ເຮົາມາຕາມກັນໃໝ່ໄປຕໍ່ຄ່ະ ວັນທີ 27 2 ທຸ່ມເຄິ່ງຄ່ະ ລາວພັດທະນາອອກ. ມາຕໍ່ເລກລັບນາງຟ້າ ວິ່ງຮູດເພິ່ນໃຫ້ມາຄ່ະ 6 ກັບ 8 6 ກັບ 8. ສອງໂຕສີ່ຫາງຄ່ະ 82 64 62 84 ເບິ້ນຄ່ະ 66 ກັບ 88. ສາມຕົວສາມຫາງ 682 684 686 ຄ່ະ. ວິ່ງຮູດເພິ່ນເດັ່ນ 8 ໂຕດຽວເດີຄ່ະ ວົງກົມໃຫ້ຕົວດຽວ ລອງ 6 ຄ່ະ ວິ່ງຮູດເພິ່ນ. ສອງໂຕເນັ້ນສອງຫາງຄ່ະ 82 ກັບ 84. ສາມຕົວເນັ້ນຫາງດຽວຄ່ະ ເນັ້ນຫາງດຽວຄ່ະ ເລກລັບນາງຟ້າ 684. ເອົາ ພິຈາລະນາຄ່ະພີ່ນ້ອງ ຊອບກໍຈັດ ຂັດກໍຜ່ານເນາະຄ່ະ. ເລກທຸກຕົວເອົາມາວາງເພື່ອເປັນແນວທາງ ໂປດໃຊ້ວິຈາລະນະຍານໃນການຮັບຊົມເປັນຢ່າງສູງຄ່ະ. ຮັບຊົມຮັບຟັງເປັນພຽງແນວທາງເນາະຄ່ະ. ກາບຂອບບຸນຂອບຄຸນເລກລັບນາງຟ້າຄ່ະ ທີ່ໃຫ້ແນວທາງມາວາງທາງຊ່ອງຂອງເຈຕາເນາະຄ່ະ. ກາບຂອບພະຄຸນເປັນຢ່າງສູງ. ເອົາ ແຄປໜ້າຈໍຄ່ະ ໃຜຈະໄປຕໍ່ກັບເລກລັບນາງຟ້າມື້ແລງ ແຄປໜ້າຈໍໄວ້ຄ່ະ ໄວ້ລຸ້ນກັນໃໝ່ເນາະ. ໄປຕໍ່ຄ່ະ ຕໍ່ກັບ ຊໍ ເຊດໄຊ ໜຸ່ມນ້ອຍໜ້າມົນຄົນຮູບຫຼໍ່ຄ່ະ ຊໍ ເຊດໄຊ ລາວພັດທະນາ ວັນທີ 25 ຄ່ະ. ປະຫວັດຂອງເພິ່ນຄ່ະ ວັນທີ 25 ທີ່ຜ່ານມາເນາະ. ຊໍ ເຊດໄຊ ລາວພັດທະນາອອກ 779 ຄ່ະ ສາມຕົວບົນ ສອງໂຕ 47. ວິ່ງຮູດກໍບໍ່ເດີນບໍ່ເຂົ້າເນາະຄ່ະ ສອງຕົວຫຼຸດໄປ. ກາບຂໍໂທດຂໍອະໄພແທນ ຊໍ ເຊດໄຊ ໜຸ່ມນ້ອຍໜ້າມົນຄົນຮູບຫຼໍ່ເນາະພີ່ນ້ອງ ຂະຫຍັນພ້ອມຄ່ະ ຊໍ ເຊດໄຊ. ເຮົາມາໄປຕໍ່ກັບເພິ່ນມື້ແລງ. ມື້ນີ້ເປັນວັນສຸກຄ່ະ 2 ທຸ່ມເຄິ່ງ ລາວພັດທະນາອອກ. ຊໍ ເຊດໄຊ ລາວພັດທະນາ ວິ່ງຮູດຂອງເພິ່ນໃຫ້ 2 ກັບ 4 ຄ່ະ. ສອງຕົວສີ່ຫາງ 28 48 20 40 ຄ່ະ ເບິ້ນ 22 ກັບ 44. ສາມຕົວຄ່ະ ສາມຕົວສາມຫາງ 428 420 422 ຄ່ະ. ວິ່ງຮູດເພິ່ນໃຫ້ມາ ເດັ່ນ 4 ໂຕດຽວຄ່ະ ວົງກົມໃຫ້ 2 ໃຫ້ 2 ລອງ 4 ເນາະ. ສອງໂຕເນັ້ນສອງຫາງຄ່ະ 28 ກັບ 20. ສາມຕົວເນັ້ນສອງຫາງ 428 ກັບ 420 ຄ່ະ. ພິຈາລະນາຄ່ະພີ່ນ້ອງ ແຄປໜ້າຈໍ FC ຊໍ ເຊດໄຊ ແຄປໜ້າຈໍໄວ້ລຸ້ນມື້ແລງ 2 ທຸ່ມເຄິ່ງຄ່ະ ລາວພັດທະນາ ແຄປໄວ້ເນາະຄ່ະ. FC ຖ້າເຫັນເບີໂທເຈຕາຂຶ້ນເນາະຄ່ະ ເຈຕາຈະວາງເບີໂທໄວ້ໃນຄລິບນີ້. ໃຜຢາກເຂົ້າກຸ່ມນຳເຈຕາ ເຈຕາພາລວຍໃນຊ່ອງຂອງກຸ່ມເນາະຄ່ະ ກະຕິດຕໍ່ທາງເບີເນາະ ເຂົ້າໄປລາຍຄ່ະ ເຈຕາຈະດຶງເຂົ້າກຸ່ມຟຣີຄ່ະ ຟຣີ ດຶງເຂົ້າກຸ່ມ ແລ້ວກະ FC ທີ່ມັກຄຳນວນຫວຍເນາະຄ່ະ ຢາກເຂົ້າມາກະມາໄດ້ເນາະ. ເບິ່ງເບີໂທແລ້ວກະຕິດຕໍ່ມາທາງຊ່ອງຂອງເຈຕາພາລວຍເນາະຄ່ະ. ຄລິບນີ້ຂໍພີ່ນ້ອງໂຊກດີ ມື້ແລງ 2 ທຸ່ມເຄິ່ງຄ່ະ ໂຊກດີກັນທຸກຄົນກັບລາວພັດທະນາ. ມື້ນີ້ຂໍໃຫ້ມີຄວາມສຸກຄ່ະ ຂໍໃຫ້ສຸຂະພາບຮ່າງກາຍແຂງແຮງກັນທຸກຄົນ ເດີນທາງໄປໃສກໍຂໍໃຫ້ປອດໄພຄ່ະ ເດີນທາງໄປຂໍໃຫ້ມີໂຊກ ກັບມາກໍຂໍໃຫ້ມີໄຊ. ຄລິບນີ້ຄ່ະ ຄລິບໜ້າພໍ້ກັນໃໝ່ຄ່ະ ຄລິບນີ້ກໍສະຫວັດດີຄ່ະ.